हेलो हाय नमस्कार जय जगन्नाथ। आज सुंदर सकाळ आपण स्वागत जनावि। शीतदिनिया खरा आंगसाथी गहली सांग को गोटे पिकनिक मजा पूरा आम आसी पहुँची जाइए आमर लोकेशन। चलते देखिए आज दिन केमी कटुचे। आम आसी पहुँची जाइए बाबा गोरखनाथ मंदिर। ए बाटरे जाऊ जाऊ बस एत छोट रास्ता जे बस टी जावाई बाट न थाए तो से बस टी बहुत बाट काढ़ी गला। तो आम आसिक मंदिर पाखे पहुँची जाइछू। देखुन तो मंदिर गेटा केमी सुंदर है सुंदर लगुच। चलतु देखा मंदिर भितर कौन कौन सब अच्छी क्यों ठाकुर पूजा कर देखा। ये आम समस्ते दीदी मैंने आमर मैडम जी अच्छा सी पहुँची जाइए। समस्त पहुँच जाइए तो ये छता काढ़ी भितर को जावाक अच्छी। तापर आम गोड़ धोई भितर को मंदिर भितर को जा। देखना आम समस्ते ये जोता कोल्हे देचु साइज जोता धोईकी तो समस्ते भितर को प्रवेश करुचु। कौन कह मंदिर बहुत सुंदर लगुला। एत सुंदर लगुला छाड़ी जावाक इच्छा होता। फास्ट टाइम देखिली तो बहुत भल लगुला। मैंने देखु ठाकुर केते सुंदर देखा। चलतु जावा भर को ये देखु मंदिर परिसर भर केते सुंदर देखा। चारिआडे गछ गछरे बंधा मानसिक डोरी। तो जी जार जाचना रखते सब ये बांधिकी जापर जार मानसिक पूरण होगा तो सी से पिटेबे। देखो चारिपट गच केमी बंधा हो जाए सुंदर गछ गुड़ा भी बहुत सुंदर देखा। मंदिर परिसर एत सुंदर देखा। देखो चल तो जा मंदिर को जा ठाकुर को दर्शन करवा। बाबा भोला शंकर तो बसी एत भीड़ जेहेतु रविवार थिला तो बहुत भीड़ थिला। तो से भीतर भी पशिक गोटे वीडियो करदी। मंदिर कारुकार्य देखु केते सुंदर भाव सब तैयारी ठाकुर को देखु पूरा जमीती गोटे माने कि प्रभु दर्शन पूरा माने पवित्र लगुच। मन मत भल लगे ठाकुर दर्शन बहुत भल लगे। चलते टे दीप कि नवा भोग करवा। तो ये आम दीप जालिकी ये आसी फोटो फोटो उठाई समस्ते बस ये बहुत मजा कले। तो समस्ते फोटो उठेले से भावुं फोटो उठा मैंने कि जानी मुझे वीडियो कर सारे। तो से देखुं केमी भी फोटो उठा कि वीडियो मुझे मोर मु ना तो मुझे टे आसली। देखु मुझे आसी तो ये सब दीदी मैंने पोज नहीं फोटो उठाऊँ। आम चलू नेक्स्ट आम पहुँच चलू आम सारम्मा मंदिर। देखो सारम्मा मंदिर आसे तो आम ये माँ मंदिर बसचु। तो ये जूता खोलिए हमको गोड़ धोईकी भर को एंट्री करवार अच्छी। तो आम ये भर को एंट्री कर। माँ मंदिर बहुत भीड़ थिला लोक मैंने भी बहुत था। तो आम भी भर को एंट्री कलु माँ को दर्शन करने। भर को मंदिर भर को मोबाइल अलाउ नाला।
ପିକନିକ୍ ପିକନିକ୍ ମାନେ ତ ଖିଆପିଆ। ତ ଆମର ରୋଷେଇ ବି ପ୍ରସ୍ତୁତ ହେଇସାରିଥିବ। ଆମେ ଆମ ଲୋକେସନ୍ରେ ଯେଉଁଠି ଆମେ ପାରାଦ୍ୱୀପରେ ପହଞ୍ଚିଗଲୁ ସେଠି ଆମର ରୋଷେଇ ସରିଯାଇଥିବ, ଖାଲି ଆମେ ଖାଇବା ବାକି ଅଛି। ଆମେମାନେ ଏଇଠି ଚାଲି ଚାଲି ଯାଉଛୁ, ତ ବକ୍ସଟା ମୋତେ ଧରି ଦେଇଛନ୍ତି। ଟିକେ ମଜାମସ୍ତି କରିବା ପାଇଁ ବକ୍ସଟା ନିହାତି ଦରକାର। ତ ଏଇଠି ମୋତେ ଧରି ଦେଇଛନ୍ତି, ମୁଁ ଟେକି ପାରୁନି, ବହୁତ କଷ୍ଟ ଟେକି ଟେକି ନେଇଯାଇଛି। ତାପରେ ଏଠି ଇଏ ମ୍ୟାଡ଼ାମ୍ ମୁହଁ ଲୁଚେଇକି ଯାଉଛନ୍ତି, କାଳେ ତାଙ୍କ ମୁହଁରେ ଖରାପ ପଡ଼ିଯିବ, ତ କଳା ପଡ଼ିଯିବେ ନା, ସେଥିପାଇଁ। ବହୁତ ଭିଡ଼ ଥିଲା, ବହୁତ ଲୋକ ଆସିଥାନ୍ତି, ବହୁତ ଏନ୍ଜୟ କରୁଥାନ୍ତି। ପୁରା ସାଉଣ୍ଡ ଫାଉଣ୍ଡ ବଜେଇ ପୁରା ହୋ ହାଲା କରିଥାନ୍ତି। ତ ଆମେମାନେ ବି ଟିକେ ଏନ୍ଜୟ କଲୁ। ଆମେ ପହଞ୍ଚି ଯାଇଛୁ ଜୋରରେ, ଯେହେତୁ ଭୋକ ଲାଗୁଥିଲା ତ ଆଉ କିଛି ବି ହେଇପାରିଲାନି। ତ ଡ୍ୟାନ୍ସ ଫ୍ୟାନ୍ସ କରିଥାନ୍ତୁ ତ କିଛି ଆଉ କରିବାକୁ ଇଚ୍ଛା ହେଲାନି, ଯେ ଜୋରରେ ଭୋକ ଲାଗିଥିଲା। ଟାଇମ୍ ସେତେବେଳକୁ 2ଟା ବାଜି ଯାଇଥିଲା। ତ ଆମେ ସେଠି ପହଞ୍ଚି ଯାଇଥିଲୁ ଆମ ଲୋକେସନ୍ରେ। ଦିଦିମାନେ ସମସ୍ତେ ଆସୁଛନ୍ତି, ଆଉ ଏତେ ସୁନ୍ଦର ଲାଗୁଛି ଏ ଜାଗା, ମନ ମାନେ ଛାଡ଼ି ଆସିବାକୁ ଇଚ୍ଛା ବି ହେଉନି। ଦେଖୁଥାନ୍ତୁ କେତେ ଶାନ୍ତି ଲାଗୁଛି। ତାପରେ ଚାରିପଟେ ଖାଲି ମ୍ୟୁଜିକ୍ ବାଜୁଛି, ମ୍ୟୁଜିକ୍। ସମସ୍ତେ ପିକନିକ୍ ମାନେ ସମସ୍ତେ ଆସିଛନ୍ତି, ଯିଏ ଯାହାର ପିକନିକ୍ କରିବା ପାଇଁ। ତ ଆମେ ବି ଆସିଛୁ, ବହୁତ ଭଲ ଲାଗୁଥିଲା। ତାପରେ ଆମେ ପହଞ୍ଚି ଯାଇଛୁ। ଭୋକ ଯେହେତୁ ଲାଗୁଥିଲା, କେତେବେଳେ ଆମ ଲୋକେସନ୍ ପହଞ୍ଚିବ ଆମେ ଖାଲି ଖୋଜି ଖୋଜି ଯାଉଥିଲୁ। ତାପରେ ଆଣ୍ଟିର ମୋର ଟିକେ ଆଣ୍ଟିକି ଧରି ଦେଇଥିଲି ବକ୍ସଟା। ତାପରେ ମମ୍ମି ଚାଲି ଯାଇଥିଲୁ। ଇଏ ମୋତେ ବହୁତ ସାହାଯ୍ୟ କରିଛି ବ୍ଲଗ୍ କରିବାରେ। କନା ଭାଉଜ ଭିଡ଼ିଓ ଏଡ଼ିଟ୍ କର। ତାପରେ ଏଇଠି ବଗିଚା ଯେତେବେଳେ ପାଖାପାଖି ପହଞ୍ଚିଗଲୁ, ଏ ବଗିଚାଟା ଏତେ ଫୁଲ ହେଇଥିଲା, ଏତେ ସୁନ୍ଦର ଲାଗୁଥିଲା। ଦେଖନ୍ତୁ କେତେ ସୁନ୍ଦର ଲାଗୁଛି ନା, ବହୁତ ଭଲ ଲାଗୁଥିଲା। ତାପରେ ଆମର ଭୋଜିର ପିଣ୍ଡି ପାଖରେ ଆମେ ପହଞ୍ଚି ଯାଇଥିଲୁ। ଏଠି ରୋଷେଇ ହେଇକି ରହିଯାଇଥିଲା, ତ ଆମେ ଡାଇରେକ୍ଟ ଖାଇବା ପାଇଁ ବସି ପଡ଼ିଲୁ। ବହୁତ ଜୋରେ ଭୋକ ଲାଗୁଥିଲା ନା, ତ ଆଉ କିଛି ଶୁଣା ହେଲାନି। ଡାଇରେକ୍ଟ ଆମେ ଗୋଲ ହେଇ ସମସ୍ତେ ବସି ପଡ଼ିଲୁ। ଅଧା ଲୋକ ଜାଗା ହେଲେ, ପିଣ୍ଡିଟାରେ ଏତେ ଜଣ ଜାଗା ହେବେନି, ଯେହେତୁ 45 ଜଣ ଯାଇଥିଲୁ। ତ ଏତେ ଜାଗା ହେଲେଣି, ତ ଅଧା ଲୋକ ବସିଗଲୁ ଗୋଲ ହେଇକି ଖାଇବା ପାଇଁ, ଆଉ ଅଧା ୱେଟ୍ କଲେ। ଖାଇସାରିଲା ପରେ ସେମାନେ ଖାଇବେ। ତ ଆମେ ଏଇଠି ସମସ୍ତେ ଏବେ ବସି ପଡ଼ିବୁ। ସମସ୍ତେ ଆସୁଛନ୍ତି, ଯାହାକୁ ଭୋକ ଲାଗିଛି ଜଲ୍ଦି ସେମାନେ ବି ପଳେଇ ଆସୁଛନ୍ତି ଖାଇବା ପାଇଁ। ତ ଏଇଠି ଆମର ବସି ପଡ଼ିଛୁ ସମସ୍ତେ ଗୋଲେଇକି। ତ ଖାଇବା ବଢ଼ା ହେବ, ପତ୍ର ପଡ଼ିଯିବ। ଦେଖନ୍ତୁ ସମସ୍ତେ ବସି ପଡ଼ିଲେଣି, ଯିଏ ଯାହାର ଫଟୋ ଉଠାଇ ଦେଉଛନ୍ତି ଖାଇବାରେ। ବହୁତ ଦୂରରୁ ଯେହେତୁ ଆସୁଛି, ଶୋଷ ବି ଲାଗୁଥିଲା, ତାର ପାଣି ପିଇକି ହାତ ଧୋଇକି ବସି ପଡ଼ିଲୁ ଖାଇବା ପାଇଁକା। ଏଇଠି ଦେଖନ୍ତୁ ଆମର ଖାଇବା ବି ବଢ଼ା ହେଇଗଲା। ଆଉ ଏତେ ବଢ଼ିଆ ଖାଇବା ଥିଲା, ଏତେ ବଢ଼ିଆ ଲାଗିଲା ଭୋଜି, ମାନେ କି କହିବା କଥା ନୁହଁ, ଏତେ ବଢ଼ିଆ ଲାଗୁଥିଲା ଭୋଜି। ଯିଏ ବି ତିଆରି କରିଥିଲେ ବହୁତ ସୁନ୍ଦର ଲାଗୁଥିଲା, ମାନେ ରୋଷେଇଟା ବହୁତ ବଢ଼ିଆ ହେଇଥିଲା। ତାପରେ ଆମେ ଟିକେ ପଳେଇ ଆସିଲୁ ସି ବିଚ୍ ପାଖକୁ, ପାରାଦ୍ୱୀପ ସି ବିଚ୍। କେତେ ସୁନ୍ଦର ଲାଗୁଛି, ଚାରିଆଡ଼େ ଖାଲି ନୀଳ ପାଣି ଆଉ ଶୀତଳ ପବନ। ସତରେ ମନ ପୁରା ଶାନ୍ତି ପାଇଯାଉଛି। ଏତେ ସୁନ୍ଦର ଜାଗା, ଇଚ୍ଛା ହେଉନି ଛାଡ଼ି ଯିବାକୁ। ଦେଖନ୍ତୁ ଚାରିଆଡ଼େ ପୁରା ନୀଳବର୍ଣ୍ଣର ପାଣି, ଆଉ ତା ସାଙ୍ଗକୁ ପବନ ଏତେ ବଢ଼ିଆ ମାଡ଼ ହେଉଛି। ଟିକେ ଦେଖନ୍ତୁ। ତାପରେ ଆମେ ଭିଡ଼ିଓ କରିବା ପାଇଁ କି ଫଟୋ ଉଠାଇବା ପାଇଁ ଆମେ ଟିକେ ଉପରେ ଚଢ଼ିକି ପଳେଇ ଯାଇଥିଲୁ। ଏ ପଥରରେ ଥରେ ଗୋଡ଼ ଖସିଯିବ ନା, ମାନେ ପଡ଼ିବ, ମୋ ପଇସା ଫାଟିଯିବ। ତେଣୁକରି ଆମେ ଟିକେ ଦେଖି ଚାହିଁକି ଗଲୁ, ପହଞ୍ଚିଗଲୁ। ସମସ୍ତେ ଏଠି ନିଜର ଫଟୋ କ୍ଲିକ୍ କରିଥାନ୍ତି, ତ ଆମେ ବି କାହିଁ ବାଦ ପଡ଼ିବୁ, ଆମେ ବି ଟିକେ ଫଟୋ କ୍ଲିକ୍ କରିବା ପାଇଁ ଭିତରକୁ ପଳେଇ ଯାଇଥିଲୁ। ଏଠି ବି ଧୀବରମାନେ ମାଛ ଧରୁଥାନ୍ତି, ମାଛ ଧରିବାକୁ ଭିତରକୁ ଯାଇଥାନ୍ତି। ତ ଡଙ୍ଗାରେ ସେମାନେ ମାଛ ବି ଧରୁଥାନ୍ତି, ସେଇଟା ବି ଆମେ ଦେଖିଲୁ, ସେଇଟା ବି ଆମେ ବହୁତ ଉପଭୋଗ କଲୁ। ତ ଉପରେ ବହୁତ କଷ୍ଟମଷ୍ଟେ ଚଢ଼ି ଯାଇଛୁ, ଠାକୁରଙ୍କୁ ଡାକି କେତେ ସୁନ୍ଦର ଏ ପାଣି ଜୁଆର ମାଡ଼ ହେଉଛି ପଥରରେ, ବହୁତ ସୁନ୍ଦର ଲାଗୁଛି। ଗୋଆ ବିଚ୍ ଆମେ ଆସୁଛୁ, ଆମେ ପାରାଦ୍ୱୀପ ବିଚ୍ରେ ଇଡଲି ମଗାଉଛନ୍ତି, ଆମେ ଗୋଆ ବିଚ୍ରେ। ଗୋଆ ବିଚ୍ ତ ଆପଣମାନେ କେବେ ଦେଖିନଥିବେ, ଦେଖନ୍ତୁ, ଏନ୍ଜୟ କରନ୍ତୁ।
एटा एक्चुअली पारादीप बीच गोवा बीच नुह। तो मन खुली आम टे हसा हसी करदे पूरा बहुत मस्त लगुच। तापर ये दीदी मैंने आम पुणी रिटर्न फेरी गलु जेहेतु संध्या आसी जाऊँगी तो आम घर को पुणी फेरबार अच्छी। तो आम पड़ा आसलु बाटर चल जाऊँ आम टे देखू समस्त ओपिनियन केमती कौन लगुच भोजीटा केमती लगला कि पिकनिक केमती लगला तो से ओपिनियन देउछन्ति। इंटरेस्टिंग कथा ये भाई जनक बहुत सुधासुधी करके गले देखिए लोग दीदी मैंने हसुँच से आगे बहुत पी दे तो जाऊँगी। बाटर आसला टे डांस फांस बस भितर होगा तो बहुत मस्ती मस्ती होगा समस्त पूरा फुल एंजॉय कले सबू दीदी मैंने पूरा एंजॉय कर पूरा मन खोल के एंजॉय कर। तो मुझे करी कहीं भाग पड़ी मुझे करदे मोर वीडियो करा कहीं ना समस्त वीडियो करदे बहुत मजा लगे। तो मोर कहीं वीडियो करार ना मुझे निजे निजे वीडियो करदे मुझे निजे निजे एंजॉय करते देखो था। नजारा व्यू बहुत सुंदर बेलाभूमि आमे आसचु बेलाभूमि आम बेलाभूमि आम त्रिरंगा देखिए
ଆମ ତ୍ରିରଙ୍ଗା ସବୁଠୁ ଦେଖିଲେ ଆମକୁ ଦେଖ ଆମେ ବହୁତ ଥକି ଯାଇଛୁ ପାଟିରେ କିଛି ବାହାରୁନି ସେ ସେମିତି ଚଲଉଛନ୍ତି ସେ ସବୁ ଚଲଉଛନ୍ତି ଆପଣ ମାନେ ତ ବେଳାଭୂମି କେବେ ଦେଖିନଥିବେ ଆମ ସାଙ୍ଗରେ ଗଲେ ତ ଦେଖିପାରିବେ ଏ ଦିଦି ହୁଏ ତ କେବେ ଦେଖିନଥିବେ ଦିଦି ଦେଖିନଥିବେ ଇଏ ଆମର ଜଣେ ଦିଦି ସିଏ ବି ଦିଦି କେବେ ଦେଖିନଥିବେ ଫାଷ୍ଟ ଟାଇମ ଦେଖୁଛନ୍ତି ତ ଦେଖନ୍ତୁ ଚିହ୍ନନ୍ତୁ ତାଙ୍କୁ କୋଉଠି ଯଦି ଦେଖିବେ ତାହେଲେ ନମସ୍କାର ଟେ ପକେଇବେ ନମସ୍କାର ତମେ କାଇଁ ପକଉଛ ସେମାନେ ପକେଇବେ ହଁ ଆଚ୍ଛା ଆଲୋ ତମ ଗାଡି ଧକାଇଛ ହଉ ଆସୁ ଗୋଟେ ବୋଲି ତମେ ତମ ମୋ ସ୍ୱାମୀଙ୍କର खत्म हो जाउची आमे पहुंच जाइछु आम टाड़ा पहुंच जाई हेबा से माने आम यात्रा एट सरी जाउची हैप्पी एंडिंग हैप्पी एंडिंग रे आमे केते सुंदर देखा जाउछु पूरा